मॉर्निंग वेलकम टू माय चैनल SKLR एजुकेशन। आज आम षष्ठ श्रेणी इंग्राजी बहिर लेसन 8 पंडित रघुनाथ मुर्मू पाठटी पढ़ा आ तार कंपेरिजन क्वेश्चन आंसर करवा। ताहले मु ता पूर्व सब वीडियो लिंक डिस्क्रिप्शन बॉक्स रे दे देबी, जो माने देखि ना हो जाइकी देखि नेबो। ताहले पंडित रघुनाथ मुर्मू किए ना सीए होउछंती जणे सांताली भाषार जणे प्रख्यात लेखक हैला। सीए कोन सांताली भाषा प्रति अवदान वर्णना करुछि हैला। रघुनाथ एकाधारे जणे कवि नाट्यकार आउ लेखक थिले। से मध्य सांताली लिपि 01 चिकीर उद्भावक। सांताली भाषा साहित्यर उन्नति में तांकर अवदान अतुलनीय हैला। रघुनाथ मुर्मू मयूरभंज जिलार एक ग्राम दंडबोसर बासिंदा थिले हैला। तांको समय से तांको अंचल एकमात्र शिक्षित व्यक्ति थिले। तेणु से जेतेबेले मकर छुट्टी घर को जाउथिले आखपाख ग्राम रे सांताल लोक माने निज निजर समस्या ने तांको पाखकु आसुथिले। एई विषय आमे जानिबा कोन अछि पाठटी हैला। ताले सेशन 1 पंडित रघुनाथ मुर्मू विषय तो बुझिलो। से मयूरभंज जिलार एक ग्राम दंडबोसर बासिंदा थिले बा सेठी जन्म ग्रहण करथिले हैला। देखो सेशन 1 प्रे रीडिंग। प्रथम अछि डू यू नो हु मेड द सांताली 01 चिकी स्क्रिप्ट। तुमे माने जानिछो कि सांताली 01 चिकी लिपि किए उद्भावन करथिले। ताहले मु एबे ही कहिली एई जण जे पंडित रघुनाथ मुर्मू एई ही उद्भावन करथिले हैला। थिंक एंड से व्हाट मेड हिम डू इट। भाबी करी कुह कोन आ केउ कारण तांकु एही लिपि उद्भावन करिबाकू प्रोत्साहित करिथिबो। एडा पाठ पढ़िले जणा पड़िबो। लेट अस रीड ए लेसन टू नो मोर अबाउट इट। चालो जानिबा पई गोटिए विषय बा कहानी पढ़िबा एई रघुनाथ मुर्मूंको विषय रे हैला। व्हिल रीडिंग। प्रथमे रीडिंग करिबा SGP-1 रीड पैराग्राफ 1 साइलेंटली एंड आंसर द क्वेश्चन दैट फॉलो हैला। अनुच्छेद 1 बा प्रथम पारा नीरव रे पढ़ एवं तापरे थिबा प्रश्न गुड़िकर उत्तर दियो। प्रथमे रीडिंग करिबा ऑन मकर हॉलिडेज रघुनाथ वुड कम टू हिज विलेज दांडबोस a few kilometers away from Rairangpur town in the district of Mayurbhanj. He was then working at Baripada. In those days, he was the only educated man in his area. When he came home, Santalas from nearby villages would come to him with their problems. Once an old man came to him. He carefully brought out a letter which he had tightly tied to one end of his cloth and asked, Raghu, can you read this letter for me? It must be from my cousin who lives at Midnapur of West Bengal. हैला। एबे हमें कौन ना कठिन शब्दार्थ जानिबा। देखो ऑन मकर हॉलिडेज। हॉलिडेज माने छुट्टी। रघुनाथ वुड कम टू हिज विलेज। विलेज माने ग्राम। दंडबोस ए फ्यू किलोमीटर्स अवे फ्रॉम रायरंगपुर टाउन। टाउन माने शहर। इन द डिस्ट्रिक्ट। डिस्ट्रिक्ट माने जिला ऑफ मयूरभंज। ही वाज देन वर्किंग एट बारिपदा। वर्किंग वर्किंग माने कार्यरत। इन दोज डेज ही वाज द ओनली एजुकेटेड शिक्षित। एजुकेटेड माने मैन इन हिज एरिया। एरिया माने से अंचलर। व्हेन ही केम होम सांतालास फ्रॉम नियर बाय विलेज। नियर बाय माने आखपाख। विलेज माने ग्राम। वुड कम टू हिम विथ देयर प्रॉब्लम्स। प्रॉब्लम्स माने असुविधा। वंस एन ओल्ड मैन। ओल्ड माने वृद्ध। मैन माने व्यक्ति। केम टू हिम। ही केयरफुली। केयरफुली माने जत्न रे। ब्राउट आउट ए लेटर व्हिच ही हैड टाइटली टाइड। टाइटली टाइड माने बांधी की। टू वन एंड ऑफ हिज क्लॉथ। क्लॉथ माने कपड़ा। एंड आस्क्ड रघु कैन यू रीड दिस लेटर फॉर मी। रीड माने पढ़िबा। इट मस्ट बी फ्रॉम माय कजन हु। कजन माने कोन ना संपर्कीय भाई। हु लिव्स एट मिदनापुर ऑफ वेस्ट बेंगल। वेस्ट बेंगल होची पश्चिम बंग हैला। एबे बुझिबा ऑन मकर हॉलिडेज रघुनाथ वुड कम टू हिज विलेज दंडबोस। मकर छुट्टी रे रघुनाथ निज ग्राम दंडबोस को आसंती।
a few kilometers away from Rairangpur town in the district of Mayurbhanj. ଏହା ମୟୂରଭଞ୍ଜ ଜିଲ୍ଲାର ରାଇରଙ୍ଗପୁର ସହର ଠାରୁ ଅଳ୍ପ କିଛି କିଲୋମିଟର ଦୂରରେ ଅବସ୍ଥିତ। ଏଇ ଯୋଉ ଦଣ୍ଡବୋଷ ଗ୍ରାମଟି ହେଲା ମୟୂରଭଞ୍ଜ ଜିଲ୍ଲାର ରାଇରଙ୍ଗପୁର ସହର ଠାରୁ କିଛି କିଲୋମିଟର ଦୂରରେ ଅବସ୍ଥିତ ଏଇ ଦଣ୍ଡବୋଷ ଗ୍ରାମଟି ହେଲା। ହି ୱାଜ ଦେନ୍ ୱାର୍କିଂ ଏଟ୍ ବାରିପଦା। ସେ ସେତେବେଳେ ବାରିପଦାରେ କାର୍ଯ୍ୟରତ ଥିଲେ ବା କାମ କରୁଥିଲେ। In those days he was the only educated man in his area. ସେତେବେଳେ ସେ ନିଜ ଅଞ୍ଚଳର ଏକମାତ୍ର ଶିକ୍ଷିତ ବ୍ୟକ୍ତି ଥିଲେ ସେଇ ଦଣ୍ଡବୋଷ ଗ୍ରାମର ହେଲା। When he came home, ସେ ଯେତେବେଳେ ଘରକୁ ଆସନ୍ତି, ସାନ୍ତାଳସ୍ from nearby village would come to him with their problems. ଆଖପାଖ ଗ୍ରାମର ସାନ୍ତାଳ ମାନେ ତାଙ୍କ ପାଖକୁ ନିଜ ନିଜର ଅସୁବିଧା ଜଣାଇବାକୁ ଆସନ୍ତି ହେଲା। Once an old man came to him. ଏକଦା ଜଣେ ବୃଦ୍ଧ ବ୍ୟକ୍ତି ତାଙ୍କ ପାଖକୁ ଆସିଲେ। He carefully brought out a letter which he had tightly tied to one end of his cloth and asked. ସେ ନିଜ କପଡ଼ାରେ ବାନ୍ଧିଥିବା ଏକ ଚିଠିକୁ ବଡ଼ ଯତ୍ନରେ ବାହାର କଲେ ଏବଂ କହିଲେ, ରଘୁ, can you read this letter for me? କ'ଣ କହିଲେ ନା ରଘୁ ମୋ ପାଇଁ ଏହି ଚିଠିଟି ପଢ଼ିପାରିବ କି? It must be from my cousin who lives at ମିଦନାପୁର of West Bengal. ଏହା ନିଶ୍ଚୟ ପଶ୍ଚିମବଙ୍ଗର ମିଦନାପୁରରେ ରହୁଥିବା ମୋର ସମ୍ପର୍କୀୟ ଭାଇର ଚିଠି ହୋଇଥିବ ହେଲା। ବୁଝିଲ କ'ଣ ନା ମକର ଛୁଟି ରଘୁନାଥ ଯେତେବେଳେ ନିଜ ଗାଁ ଦଣ୍ଡବୋଷକୁ ଆସନ୍ତି, ସେଇ ଦଣ୍ଡବୋଷ ଗ୍ରାମଟି କ'ଣ ମୟୂରଭଞ୍ଜ ଜିଲ୍ଲାର ରାଇରଙ୍ଗପୁର ସହରର ଅଳ୍ପ କିଛି କିଲୋମିଟର ଦୂରରେ ଅବସ୍ଥିତ ସେଇ ଦଣ୍ଡବୋଷ ଗ୍ରାମଟି। ଆଉ ସେ କ'ଣ ସେତେବେଳେ ବାରିପଦାରେ କାର୍ଯ୍ୟ କରୁଥିଲେ। ସେ କ'ଣ ନା ସେଇ ଦଣ୍ଡବୋଷ ଗ୍ରାମର ଏକମାତ୍ର ଶିକ୍ଷିତ ବ୍ୟକ୍ତି ଥିଲେ। ସେ ଯେତେବେଳେ ଘରକୁ ଆସନ୍ତି, ଆଖପାଖ ଗ୍ରାମର ସାନ୍ତାଳ ମାନେ ତାଙ୍କ ପାଖକୁ ନିଜ ନିଜର ଅସୁବିଧା ଜଣାଇବାକୁ ଆସନ୍ତି। ସେଇ ଏକଦା କ'ଣ ହେଲା ନା ଜଣେ ବୃଦ୍ଧ ବ୍ୟକ୍ତି ତାଙ୍କ ପାଖକୁ ଆସିଲେ। ସେ ନିଜ କପଡ଼ାରେ ବାନ୍ଧିଥିବା ଯତ୍ନ ସହକାରେ ସେ କପଡ଼ାରେ ବାନ୍ଧିଥିବା ଏକ ଚିଠିକୁ ବଡ଼ ଯତ୍ନରେ ବାହାର କଲେ ଏବଂ କହିଲେ, ରଘୁ ମୋ ପାଇଁ ଏହି ଚିଠିଟି ପଢ଼ିପାରିବ କି? ଏହି ଚିଠିଟି ନିଶ୍ଚୟ ପଶ୍ଚିମବଙ୍ଗର ମିଦନାପୁରରେ ରହୁଥିବା ମୋର ସମ୍ପର୍କୀୟ ଭାଇର ଚିଠି ହୋଇଥିବ ବୋଲିକି କହିଲେ। ତାହେଲେ SGP-1ରେ ଏତିକି ହିଁ ଅଛି। ଏବେ ଆମେ କମ୍ପାରିଜନ୍ କ୍ୱେଶ୍ଚିନ୍ର ଆନ୍ସର କରିବା। କ୍ୱେଶ୍ଚିନ୍ ନମ୍ବର 1, ହୁ ଇଜ୍ ଦିସ୍ ଲେସନ୍ ଏବାଉଟ୍? ଏହି ଅନୁଚ୍ଛେଦଟି କାହା ବିଷୟରେ? ଆନ୍ସର, ଦିସ୍ ଲେସନ୍ ଇଜ୍ ଏବାଉଟ୍ ରଘୁନାଥ ମୁର୍ମୁ। ଏହି ଅନୁଚ୍ଛେଦଟି ହେଉଛି ରଘୁନାଥ ମୁର୍ମୁଙ୍କ ବିଷୟରେ। ବା ତମେ ଏମିତି ବି ଲେଖିପାରିବ, ଦିସ୍ ଲେସନ୍ ଇଜ୍ ଏବାଉଟ୍ ଦ ଫେମସ୍ ସାନ୍ତାଳୀ ପ୍ଲେ ରାଇଟର and poet ରଘୁନାଥ ମୁର୍ମୁ ହେଲା। କ୍ୱେଶ୍ଚିନ୍ ନମ୍ବର 2, ହ୍ୱାଟ୍ ଇଜ୍ ଦ ନେମ୍ ଅଫ୍ ହିଜ୍ ଭିଲେଜ୍? ତାଙ୍କ ଗ୍ରାମର ନାମ କ'ଣ? ଆନ୍ସର, ଦ ନେମ୍ ଅଫ୍ ହିଜ୍ ଭିଲେଜ୍ ଇଜ୍ ଦଣ୍ଡବୋଷ। ତାଙ୍କ ଗ୍ରାମର ନାମ ହେଉଛି ଦଣ୍ଡବୋଷ। କ୍ୱେଶ୍ଚିନ୍ ନମ୍ବର 3, ହ୍ୱେନ୍ ଉଲ୍ଡ ହି କମ୍ ଦେୟାର? ସେ କେତେବେଳେ ତାଙ୍କ ଗ୍ରାମକୁ ଆସନ୍ତି? ଆନ୍ସର, ହି ଉଲ୍ଡ କମ୍ ଦେୟାର ଅନ୍ ମକର ହୋଲିଡେଜ୍। ସେ ମକର ଛୁଟିରେ ତାଙ୍କ ଗ୍ରାମ ଦଣ୍ଡବୋଷକୁ ଆସନ୍ତି। କ୍ୱେଶ୍ଚିନ୍ ନମ୍ବର 4, ହାଉ ଫାର୍ ଇଜ୍ ଇଟ୍ ଫ୍ରମ୍ ରାଇରଙ୍ଗପୁର ଟାଉନ୍? ସେଇ କ'ଣ ନା ଦଣ୍ଡବୋଷ ଗ୍ରାମଟି ରାଇରଙ୍ଗପୁର ଠାରୁ କେତେ ଦୂର ହେବ? ଆନ୍ସର, ଇଟ୍ ଇଜ୍ ଏ ଫ୍ୟୁ କିଲୋମିଟର୍ସ ଆୱେ ଫ୍ରମ୍ ରାଇରଙ୍ଗପୁର ଟାଉନ୍। ସେଇ ଦଣ୍ଡବୋଷ ଗ୍ରାମଟି ରାଇରଙ୍ଗପୁର ସହର ଠାରୁ କିଛି ବାଟ ଦୂର ହେବ, କିଛି କିଲୋମିଟର ଦୂର ହେବ। କ୍ୱେଶ୍ଚିନ୍ ନମ୍ବର 5, ହ୍ୱେର୍ ଇଜ୍ ରାଇରଙ୍ଗପୁର? ରାଇରଙ୍ଗପୁର କୋଉଠାରେ? ଆନ୍ସର, ରାଇରଙ୍ଗପୁର ଇଜ୍ ଇନ୍ ଦ ଡିଷ୍ଟ୍ରିକ୍ଟ ଅଫ୍ ମୟୂରଭଞ୍ଜ। ରାଇରଙ୍ଗପୁର ମୟୂରଭଞ୍ଜ ଜିଲ୍ଲାରେ ଅବସ୍ଥିତ। କ୍ୱେଶ୍ଚିନ୍ ନମ୍ବର 6, ହ୍ୱେର୍ ୱାଜ୍ ହି ୱାର୍କିଂ ଦେନ୍? ସେ ତାପରେ କେଉଁଠାରେ କାମ କରୁଥିଲେ? ଆନ୍ସର, ଦେନ୍ ହି ୱାଜ୍ ୱାର୍କିଂ ଏଟ୍ ବାରିପଦା। ସେ ସେତେବେଳେ ବାରିପଦାରେ କାର୍ଯ୍ୟରତ ଥିଲେ। କ୍ୱେଶ୍ଚିନ୍ ନମ୍ବର 7, ହ୍ୱାଇ ୱାଜ୍ ହି ପପୁଲାର ଇନ୍ ହିଜ୍ ଏରିଆ? ସେ ତାଙ୍କ ଅଞ୍ଚଳରେ କାହିଁକି ଜନପ୍ରିୟ ଥିଲେ? ଆନ୍ସର, ଇନ୍ ଦୋଜ୍ ଡେଜ୍ ହି ୱାଜ୍ ଦ ଓନ୍ଲି ଏଜୁକେଟେଡ୍ ମ୍ୟାନ୍ ଇନ୍ ହିଜ୍ ଏରିଆ ସୋ ହି ୱାଜ୍ ପପୁଲାର ଇନ୍ ହିଜ୍ ଏରିଆ। ସେଇ ସମୟରେ ସେ ତାଙ୍କ ଗ୍ରାମର ତାଙ୍କ ଅଞ୍ଚଳର ଏକମାତ୍ର ଶିକ୍ଷିତ ବ୍ୟକ୍ତି ଥିଲେ, ତେଣୁ ସେ ତାଙ୍କ ଗ୍ରାମରେ ଜନପ୍ରିୟ ଥିଲେ। କ୍ୱେଶ୍ଚିନ୍ ନମ୍ବର 8, ହ୍ୱାଇ ଡିଡ୍ ସାନ୍ତାଳାସ୍ କମ୍ ଟୁ ହିମ୍? କାହିଁକି ସାନ୍ତାଳ ଲୋକମାନେ ତାଙ୍କ ପାଖକୁ ଆସନ୍ତି? ଆନ୍ସର, ସାନ୍ତାଳାସ୍ କମ୍ ଟୁ ହିମ୍ ଟୁ ସଲ୍ଭ ଦେୟାର ପ୍ରୋବ୍ଲେମ୍ସ। ସାନ୍ତାଳ ଲୋକମାନେ ତାଙ୍କ ଅସୁବିଧାର ସମସ୍ୟା ନେବା ପାଇଁ ବା ଅସୁବିଧା ଜଣାଇବା ପାଇଁ ତାଙ୍କ ପାଖକୁ ଆସନ୍ତି। କ୍ୱେଶ୍ଚିନ୍ ନମ୍ବର 9,
Why did the old man come to him? କାହିଁକି ସେଇ ବୃଦ୍ଧ ବ୍ୟକ୍ତି ଜଣକ ତାଙ୍କ ପାଖକୁ ଆସିଥିଲେ? Answer, the old man came to him with a letter to read for him. ସେଇ ବୃଦ୍ଧ ବ୍ୟକ୍ତି ଜଣକ ଗୋଟିଏ ଚିଠି ପଢ଼ାଇବା ପାଇଁ ରଘୁନାଥ ମୁର୍ମୁ ପାଖକୁ ଆସିଥିଲେ। Question number 10. How did he carry the letter? ସେ କିଭଳି ଭାବରେ ସେଇ ଚିଠିଟିକୁ ବୋହି ଆଣିଥିଲେ? Answer, he carried the letter carefully by tying it tightly to one end of his cloth. ସେ ସେଇ ଚିଠିଟିକୁ ବଡ଼ ଯତ୍ନରେ ନିଜ କପଡ଼ାରେ ବାନ୍ଧିକି ଆଣିଥିଲେ। Question number 11. Who was the letter from? ସେଇ ଚିଠିଟି କାହାର ଥିଲା? Answer, the letter was from the old man's cousins who lives at Midnapur of West Bengal. ସେହି ଚିଠିଟି ପଶ୍ଚିମବଙ୍ଗର ମିଦନାପୁରରେ ରହୁଥିବା ତାଙ୍କର ଜଣେ ସମ୍ପର୍କୀୟ ଭାଇଙ୍କର ଥିଲା ବୋଲି ସେ କହୁଥିଲେ। ତାହେଲେ ପିଲାମାନେ SGP1 କମ୍ପାରିଜନ୍ କ୍ୱେଶ୍ଚିନ୍ର ବି ଆନ୍ସର ସରିଲା। ଆମେ ନେକ୍ସଟ ଭିଡ଼ିଓରେ SGP2 ପଢ଼ିବା, ବୁଝିବା ଆଉ ତାର କମ୍ପାରିଜନ୍ କ୍ୱେଶ୍ଚିନ୍ସର ଆନ୍ସର କରିବା। ଆଗକୁ ଜାଣିବା କ'ଣ ହେବ, ମାନେ ପାଠଟିରେ କ'ଣ ହେବ। ତାହେଲେ ଆଜି ପାଇଁ ଏତିକି।